Yang phong tên là bán mà khai là bán cái gì đấy. Thế công nào đây, nhá nó mới chịu. Cái bị con thế bây giờ nó công đi.五秒เนี่ยเนี่ยมาเราเล่นน่ะนี่ก็ยกขึ้นได้ดีๆเนี่ยเดี๋ยวมันไม่ค่อยขึ้นล่ะเนี่ยเค้าจะจ้องไปดูสิเนี่ยเนี่ยเนี่ยมาจะว่าเราจะได้ไปเล่นน่ะนี่ไปเล่นอยู่ตรงนี้อาชีพแล้วเหรอเอาโซ่ๆอย่างนี้เนี่ยเนี่ยเอาไปเลยสิดีล่ะเนี่ยเนี่ยเนี่ยต้องเอาอย่างอย่างสุดๆเลย เออเสียว่าไอ้ชงเนี่ยกะลิลิตอนนี่เผยไปบ่าวเนาะไม่ อันนี้เว้ยอันนี้โดนชงมาเนาะนี่มาเออเอาไว้ ก็ไปได้อยู่แล้วอ่ะโอเคๆๆเดี๋ยวเราไปจับเลยอยู่แล้วอย่าไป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 อ
Thank you.
ဒီတော့အမှတ်တူပါဗျာနော်ဟုတ်ငါဖို့မင်းပဲပါလေဟုတ်ကဲ့ပါအားပေးပါတယ်နော်ထူးတန်းกว่าစုပ်တယ်ဟုတ်ပါမသေးရဟုတ်ပါစားပဲတရလုံးမလုံးဘောဒီကဘယ်ကလောင်းတာမသိပါဘူးကြာနော်ဘယ်ကလောင်းတာလဲမသိဘူးတဲ့
သူကဟိုရှောင်းနာမှာသွားလောင်းထားပါတယ်နော်ရေခတ်ပြီးတော့ဘယ်မှမလောင်းပါဘူးကိုကိုလွင်နဲ့ဘောဒီကိုကိုလွင်နဲ့အာလှုပ်ပြလိုက်ပြီးတော့ကွာဟဲ့လိုရဒီဗျာဒီနှက်ကက်နေနှက်ကက်တိုင်ပတ就不要读啊ဟုတ်လားကျွန်တော်ပြောတာဟမ်ကျွန်တော်အဲ့လိုလေးလူလေးတွေ
ုပ်ပြောနော်အဲ6ရုပ်ဖို့ပါအဲ့ဒါလေးပြောနော်ဟာဘယ်နှသွားလိုက်မှာလိုက်ဆန်းအောင်ကဲညလေးချက်ကလေးရောင်းလေးတန်းလာပါပြီ။ဟော။နန်းလေးသားရေနိုင်ဝဲလေးပြင်ရပါပြီ။ဟာ没有没得得了嘞这包爷爷是要三位了没问到他嘞我被给他三位了卖了没有一笔的嗯ပြောလိုက်ရင်လုံးကြီးအေးပါဘုရားထိုးတန်းกว่าလုံးလုံးလုံးညပြောင်းလဲပေါ့ဟောနေကောင်းနေမာမျိုးထိုးရမှာ first time ဘူးကကောင်းနေအတလုံးနဲ့တင်ထိုးလိုက်ပါစိုင်မင်းကောင်းလေနည်းနည်းလေးတင်းတင်းထိုးရုံရပြီလေးဟာလာပြောလာဟိဝါအိနိုင်ပါအိနိုင်ပါဒီကံအောင်လဲတော့ဒီပဲလေးတော့ရအောင်ပါကောင်းတာကောင်းဟိုကိုတဲ့ကောင်းတယ်နော်အဲ့အဲ့တိုင်းမင်းနေကိုဘာကောင်းတယ်ဘာလေเลย
မြေသူ့မမလို့ပဲငါပြောအဲ့လိုဒီမှာပြောကနေတယ်ဘရိုခိုင်းလည်းမမြင်ရဘူးလေဟာလိုင်းဝင်ရင်းလို့သာကြောင်းသားမင်းပြင်သွားလိုက်လို့မရတော့ဘူးရင်းလို့လိုင်းဝင်ရင်းလို့ပြင်သွားဆယ်လို့မရဘူးအေးဘာလို့ဒူသဘောင်းမူသွားလို့လေတိုင်းမခေါ်ရတာခင်ဗျာလေကျပေါက်ဘောင်းမူသွားလို့တဲ့ကျောင်းကျောင်းဦးကျမဦးသားကျောင်းကျောင်းမင်းတို့ပြောတာတတိယလုံးမှာမင်းတို့ကျောင်းကျောင်းဆက်တော့ရိုင်းပါအခုရှိလားရှိလားကျောင်းဟုတ်ပါတယ်ပါတယ်နော်ရိုင်းပါရိုင်းပါဟေးခရစ်စတီเดี๋ยวนี่หน่ายสู้เด้อเส้นน่ะแหละบ่าวบ่อยตัวจะเผาเด้อได้เนาะได้ใต้จริงสู้ควยนี่เนี่ยโหจ๋าติจ๋าเลยนี่ใต้จริงสู้บ่าวบ่อยตัวสู้เดี๋ยวมาจ๋าจริงเด้อโทรมาเย่ล่ะดิအပေးလို့မရဘူးဒီမှတ်စီသေးတာပြောလို့မရဘူးလိုက်ကလိုက်ဝင်နေကြတယ်ကြားတာဖနဲ့ကျွရင်မှတ်ရတယ်တိလားနော်ကျွအောင်လားတို့ဦးကွေးမလေးတလုံးကျွသွားတယ်လေဟုတ်ပါဆောင်းလေးကိုရိုင်းပါလေးဘုဒေ
ဲပါဗျာเนาะဟုတ်အိပ်ပါဘလို့လွတ်နေလေဆိုတော့ကျွန်တော်တိုင်ထောင်ပြီးလွတ်နေပါဗျာကြားတယ်ကြားတယ်လို့ဟာဟုတ်ကဲ့ဒီမဲ့ဟာဘောဒီရဒီမဲ့စုတော်ဝင်9000ပါဗျာဟာဘောဒီရဒီမဲ့ကျောင်းသားဖိုးသေးဟိုစုရှာနေပါပြီเนาะအဲဟာဘောဒီရအာဘောဒီယာဆုချနေပါလေ။ကဲကျောင်းသားဘောဒီ။ဟောအာဘောဒီယာဆုချနေပါပြီ။ဟောတရားမသားတော့လား။ကျေးဇူးတင်ပါတယ်တဲ့ကွာ။ဟောနော်ဒါမန်လေးပြည့်တဲ့တရား။ပြီးပြီပေါ့ကွာ။ငါတော့ပြန်ပေးပါတဲ့။ငါတော့ပြန်ပေးပါတဲ့။โอ้เสร็จเลยกว่าเลยกว่าตีเลยกว่าเลยกว่าหนูมาเดียวเนี่ยต้วยไปอ่ะเออมาเลยดูเลยอ้า
ားလေးရေလူမရှိတော့ကိုင်းရေပေးလို့ရပါဘူးအိပ်ပါပါဟေးဆက်လာဆက်လာမမဖေးလိုက်ဟိုးเฮ้ยมาကားလေကျောင်းသားရေလိုင်းကိုလိုင်းကိုအပြည့်ဆွဲထိုးတယ်မှာကျောင်းသားရေလိုင်းကိုအပြည့်ဆွဲထိုးတယ်မှာအာနီတည့်ကြီးပไอ้ดอกเสกกว่าเนี่ยเลยชื่อเนี่ยเอาสีอะไรกว่าไอ้บาเปียเนาะกว่าไอ้บาตะเกเรเอาไปกว่าป้าบิเอ้ยป้าไอ้กว่าไอ้บากว่ากว่าเลยกว่าเลยไม่รู้เลยไม่รู้ကွဲပါကွဲရဘူးတယ်မင်းတို့နေရာကွဲဘူးသိမ့်မနဲ့ကြီးမယ်ကွဲပါဘူးသိမ့်မနဲ့ကြီးမယ်ပြီးသွားပြီကွဲသိမ့်ဖိုးသိမ့်ဖြစ်သွားပြီနော်အေးဟဲ့လားကွဲသိမ့်ဖိုးသိမ့်ဖြစ်သွားပြီလို့ငါပြောတယ်နော်โอเคခဏ like ခဏပိတ်မယ်နော်